ນີ້ ມາເດີຄູບາ ໝູນ້ຳຕົກມື້ນີ້ຜົມ. ເອົາ ຕອນແລກຄູບາ ນີ້ ມາຄັບຄູບາ ຫຼັງຈາກເຮົາຊອຍແລ້ວ ປຸງເລີຍ ຕ້ອງລໍຊ້າ ຜົມເພີ່ມຄວາມເຜັດໂດຍພິກຜົງ ນີ້ ໃສ່ລົງໄປເລີຍ ນ້ຳປາ ໂອ້ ຂາດບໍ່ໄດ້ຄືແມ່ເຢຊູ ຫຼືພໍ່ເຢຊູຄູບາ ເຮົາຊິບໍ່ໄດ້ຕວງເອົາເລີຍ ເຮົາຊິກະເອົາ ນີ້ ກະເອົາແບບໜຸ່ມນ້ອຍສາຄາມເລີຍ ໃສ່ຫຼາຍມັນກະແຊບຫຼາຍແຫຼະຄູບາ. ເອົ້າ ກ່ອນອື່ນກະຈັດຜົນງານເພງກ່ອນຄູບາ. ຜົນງານເພງທີສອງ ຫອນທ້ອງອາວາຄືຈັ່ງເກົ່າ. ສາຄາມນຳ ບໍ່ຕ້ອງໄດ້ທ້ອງເສຍ. ເອົ້າ ຮອດໃສລະ ເຂົ້າຂົ້ວໄປເລີຍ. ນີ້ຄັບຜົມ ເພີ່ມຄວາມຫອມດ້ວຍເຂົ້າຂົ້ວ ພໍ່ໃຫຍ່ໜາວ ໃສ່ລົງໄປເລີຍ ນີ້ ໂອ້ໂຫ ຄັບຜົມ ປ່ຽວໆຈັກໜ້ອຍຍັງແຊບ. ນີ້ ເພີ່ມຄວາມປ່ຽວ ຄົນຄຸກເຂົ້າໃຫ້ມັນເຂົ້າກັນເດີຄູບາ. ເບິ່ງ ເຂົາເຈົ້າວ່າຂີ້ເຫຼົ້າເຮັດແນວກິນແຊບເດ້ ມັນແມ່ນຄວາມເຂົາເຈົ້າອີ່ຫຼີ. ນີ້ ອ້າວ ໜ່ວຍເຮົາຊິໃສ່ເປັນຕົ້ນຫອມ ຜັກຊີ ແລ້ວກະພິກພິເສດພີ່ນ້ອງ ຂ່າ ຄັບຜົມ ຂ່າອ່ອນ ເຮົາເອົາມາຊອຍໃຫ້ມັນລະອຽດ ເພີ່ມຄວາມຫອມເດີຄູບາ. ເອົາ ໃສ່ລົງໄປເລີຍ ນີ້ ພີ່ນ້ອງລອງເອົາໄປເຮັດເບິ່ງເດີສູດນີ້. ນີ້ ຄົນຄຸກເຂົ້າໃຫ້ມັນເຂົ້າກັນ. ເອົາ ຊີມເບິ່ງ ຂາດເຫຼືອອີ່ຫຍັງບໍ່? ພໍດີເລີຍ. ອີກຜົນງານເພງ ວາຍຂາວປີທີ 10 ຂອງຄູ່ກັນ. ນີ້ ຊົນແກ້ວ ເປັງ. ສາລະຄາມນຳ ບໍ່ຕ້ອງທ້ອງເສຍ ຮ້ອນທ້ອງວາບວາບ. ເບິ່ງ